हे भगवान तुमरी इच्छा पूर्ण हेउ तुम कर्म संसिद्ध हेउ आम भक्ति को दृढ़ कर समर्पण को वर्धित कर पथ ज्योतिमय कर अंतर आंभे मान ते परम अधीश्वर रूपे प्रतिष्ठा करुछु तू जेपरी समग्र पृथ्वीर परम अधीश्वर हो पारू आंभ मानकर वाक्य एवं भी अज्ञानाच्छन्न ताहाको आलोकित कर आंभ मानकर अभिप्सा एवं भी मलिन ताहाको शुद्ध कर आंभ मानकर कर्म एवं भी असमर्थ ताहाको सामर्थ्य युक्त कर हे भगवान ए पृथ्वी आर्त शोकग्रस्त विशृंखला यहाँ बासगृह करिछि अंधकार एते घनीभूत जे एकमात्र तू ही ताकू दूर करिपारू आस प्रकाश हुओ कर्म तोर संचित परम प्रभु श्री अरविंद एवं दिव्य जननी श्री मांकर चरण कमल रे मोर आंतरिकतार सहित कृतज्ञतार कृतज्ञतार प्रणाम निवेदन करी आजर कार्यक्रम आरंभ करने को जाऊँगी आशा करुछि एवं सेमानकु प्रार्थना करुछि जे आमर ए कार्यक्रम रे उपस्थित रही वक्ता श्रोता उभय को यही कष्टकर वर्णना सब बुझिबा पई सहायता करिवे एवं आपण मानकु जो माने थे जोग दी समस्त को मु आंतरिकतार सहित धन्यवाद अर्पण करी नमस्कार करुछि आपण माने ए पर्यंत जो ए कैंटो 11 रो आरंभ हला आज पर्यंत जो माने सुनुथिबे से माने भाबुथिबे ये कैंटो 9 रे जो ग्रेटर माइंड कथा कुहा जाइछि ए तो किछि आसिलानी ए 3टा 4टा क्लास रे ये सब की वर्णना होछला आपण माने गोटे कथा लक्ष्य करिवे आम प्रभु श्री अरविंदकर जो वर्णना गोटे स्टेप आग को जीवा पूर्वरु से स्टेप ऊपर गोटे ओवरव्यू नियंती गोटे स्टेप से स्टेप रो ओवरव्यू ताकू मिसई सब जिनसर ओवरव्यू नियंती एवं से ऊपर चढ़ीवा पूर्वरु जेते प्रकार संभावना थाए सबु जिनस को से टिकी निकी देखंती ताकू विस्तृत वर्णना करंती सेही भली भावरे आमे जहा सबु गत क्लास मानकरे पाठ करिजे से सबु से विस्तृत परिकल्पना उदाहरण स्वरूप जो स्टेप भीतर देखिरी आमे एही ट्रिपल वर्ल्ड ट्रिपल जगत को जीवा से माने सब ट्रिपल फ्लाइट देखिरी जीवा जो ट्रिपल जगत रे आमे पदार्पण करिवा से ट्रिपल जगत कौन फास्ट हला हायर माइंड तापरे हबो इल्यूमिन माइंड तापरे हबो इंट्यूटिव माइंड एवं साधना रे ए तीनोटी अनुभूति आसीबा परे जो राज्य रही से राज्य हला अधिमानसर ता पूर्वरु ए तीनोटी स्टेप चढ़ीबा को हबो ते प्रथम पर्याय रे फास्ट टा हुजी जे हायर माइंड आमे गत कैंटो 10 रे आसचे लिटिल माइंड रो चरम अवस्था हला विचार बुद्धि विचार बुद्धि संपूर्ण हेबा परे लिटिल माइंड रो विचार बुद्धि संपूर्ण हेबा परे साधक जो पाहाचरे पदक्षेप नब जो पाहाचरे चढ़िबो हायर माइंड जीवा पूर्वरु से हायर माइंड कौन किभली तार परिवेश कौन ये सब विषय टिकी निखी वर्णना
ଏବଂ ସେ ଟିକି ବର୍ଣ୍ଣନା ଭିତରେ ସେ କହୁଛନ୍ତି ଆମେ ଯୋଉ 3ଟା ଷ୍ଟେପ ଚଢିବା, ପ୍ରଥମ ଷ୍ଟେପ ରେ ଗଲା ବେଳେ କିଛି ପାହାଚରେ ପ୍ରଥମେ ଗଲେ ସେ ଷ୍ଟେପକୁ ଫ୍ଲାଇଟ ବୋଲି ନେଇଛନ୍ତି, ତାପରେ ଗୋଟେ ଟର୍ନ ନେଲେ, ତାପରେ ଲାଷ୍ଟ ଟର୍ନ ନେଇକିରି ତାର ସୀମାରେ ପହଞ୍ଚିଲେ ଏବଂ ସେଇଠି ହବ ସେଇଠି ହବ ହାୟର ମାଇଣ୍ଡ ଇଲ୍ୟୁମିନ ମାଇଣ୍ଡ ଇଣ୍ଟୁ ଟୁ ମାଇଣ୍ଡ ର ଶେଷ ସୀମା। ପ୍ରାଥମିକ ଅଂଶ ଅବସ୍ଥାରେ ଯୋଉ ହାୟର ମାଇଣ୍ଡରେ ଆମେ ପଦାର୍ପଣ କରିବା, ପାଦ ଦବା, ସେ ହାୟର ମାଇଣ୍ଡ ର ପଦକ୍ଷେପ ଗୁଡା କେମିତି, ତା ଚିତ୍ର କେମିତି, ତାର କଣ କଣ ବିଶେଷତ୍ବ ଅଛି, ତାର କୋଉଠି କଣ ସବୁ କଣ ରହିଛି, ଏସବୁ ବିଷୟରେ ଗଲା କ୍ଲାସ ମାନଙ୍କରେ ଆମେ ଆଲୋଚନା କରିଛେ। ହୁଏତ ଆଉ କିଛି ଲାଇନ ପରେ ଆମେ ହାୟର ମାଇଣ୍ଡ ର କଥା ଆସିବ। ତ ବର୍ତ୍ତମାନ ଯୋଉ ଅବସ୍ଥାରେ ଆମେ ପହଞ୍ଚିଛେ, ଗଲାଥରର ଗୋଟେ ପୃଷ୍ଠା ଛଡା ହେଇଯାଇଥିଲା, ସେଟା ହଉଛି ପୃଷ୍ଠା 12, 11ରେ ସାରିଥିଲେ ପୃଷ୍ଠା 12, ସେଥିରେ ପୃଷ୍ଠା 11 ଆଇ ଏମ୍ ସରି, ମୁଁ ଟିକେ ଦେଖୁଛି। ପୃଷ୍ଠା 11ରେ ଆମେ ପଢିଥିଲେ ଯେ ସେ ହାୟର ମାଇଣ୍ଡରେ କେତେ ଗୁଡେ ସବୁ ଦେବତ୍ୱ ରହନ୍ତି। ସେମାନେ କଣ ସବୁ କରନ୍ତି? ଟୁ ଅଲ୍ ଦି ସ୍ପିରିଟ କନଭିନ୍ସେସ୍ give a mold। ଜୀବାତ୍ମା ଯାହା କିଛି ଧାରଣା କରିଛନ୍ତି, ଜୀବାତ୍ମା ଯାହା କିଛି ଧାରଣା କରିଛନ୍ତି, ସେ ପରମୋଚ୍ଚ ଯାହା ଧାରଣ କରିଛନ୍ତି, ଜୀବାତ୍ମା ତା ଅଂଶ ହିସାବରେ ସବୁ କିଛିକୁ ଧାରଣ କରନ୍ତି। ଏଠି ଯୋଉ ସ୍ପିରିଟ ଆସିଲା, ସେ ମିନ୍ କରୁଛି ଜୀବାତ୍ମା। ଜୀବାତ୍ମା ଯାହା କିଛି ଧାରଣା କରନ୍ତି, ସେ ସବୁକୁ ସେମାନେ ଏକ ନିର୍ଦ୍ଦିଷ୍ଟ ଆକୃତି ପ୍ରଦାନ କରନ୍ତି। ଏ ଦେବଦେବୀ ଗଣ pursuing nature into visible moods। ବିଶ୍ୱ ପ୍ରକୃତିକୁ ଦୃଶ୍ୟମାନ ମିଜାଜ ଭିତରକୁ ପ୍ରବର୍ତ୍ତାଇ ଆଣନ୍ତି। ବିଶ୍ୱ ପ୍ରକୃତି ପ୍ରତ୍ୟେକ ସାମର୍ଥ୍ୟ ଯାହା ପରମ ଅନଭିବ୍ୟକ୍ତଙ୍କ ଠାରୁ ଲମ୍ଫ ପ୍ରଦାନ କରି ଆସନ୍ତି, ପରମେଶ୍ୱରଙ୍କ ପରମ ଶାଶ୍ୱତଙ୍କ ଶାନ୍ତିର ବିଶାଳତା ପରିହାର କରି, ଅର୍ଥାତ୍ ଏଇ ଯୋଉ ପାୱାର ମାନେ ଆସନ୍ତି ସେ ଉର୍ଦ୍ଧ୍ୱରୁ, ସେ ପାୱାର ମାନେ ତାଙ୍କର ଯୋଉ ସାମର୍ଥ୍ୟ, ସେ ସାମର୍ଥ୍ୟ କୋଉଠୁ ଆସେ? ଅନଭିବ୍ୟକ୍ତଙ୍କ ଠାରୁ ଲମ୍ଫ ପ୍ରଦାନ କରି ଆସେ। ଅନଭିବ୍ୟକ୍ତ ମାନେ ଯିଏ ପ୍ରକାଶିତ ହେଇନାହାନ୍ତି, ପରାତ୍ପର। ପରାତ୍ପର ହେଇପାରନ୍ତି ବା ଆମର ଜୀବାତ୍ମା ବି ହେଇପାରେ, କାରଣ ଜୀବାତ୍ମା ପରାତ୍ପରଙ୍କର ଅଂଶ। ତେଣୁ ଅନଭିବ୍ୟକ୍ତ ହେଲେ ଜୀବାତ୍ମା ବି ହେଲେ। ଜୀବାତ୍ମା ଆମେ କରିପାରିବା, ଜୀବାତ୍ମାଙ୍କ ଜୀବାତ୍ମା ଯାହା କଳ୍ପନା କରନ୍ତି, ଯାହା ଧାରଣା କରନ୍ତି, ସେ ଧାରଣାକୁ ଏମାନେ ସବୁ ରୂପ ଦିଅନ୍ତି। ଇଚ୍ ପାୱାର that leaps from the unmanifest, ପ୍ରତ୍ୟେକ ସାମର୍ଥ୍ୟ ଯାହା ପରମ ଅନଭିଜ୍ଞଙ୍କ ଠାରୁ ଲୋପ ପ୍ରଦାନ କରି ଆସନ୍ତି, ପରମ ଶାଶ୍ୱତଙ୍କ ଶାନ୍ତିର ବିଶାଳତା ପରିହାର କରି। ସେମାନେ ବାସ କରିଥାନ୍ତି ପରମ ଶାଶ୍ୱତଙ୍କର ଶାନ୍ତିରେ ବାସ କରିଥାନ୍ତି। ସେମାନେ ସେଠୁ ଜମ୍ପ କରି ଆସନ୍ତି। ସେମାନେ ସେ ସବୁକୁ ଅକ୍ତିଆର କଲେ ଏବଂ ସେମାନଙ୍କର
ଅଭ୍ରାନ୍ତ ନୟନ ସହାୟତାରେ ଧରି ରଖିଲେ ଏବଂ ମହାଜାଗତିକ ନୃତ୍ୟରେ ଏକ ନୃତ୍ୟ ପୁତ୍ତଳିକା ତିଆରି କଲେ ଇତ୍ୟାଦି ସବୁ ହେଲା ପରେ ସେମାନଙ୍କର ହଉଛି ସେମାନେ ହଉଛନ୍ତି ଇଟ୍ସ ଫ୍ରି କ୍ୟାପ୍ରିସ୍ ଦେ ବାଉଣ୍ଡ ବାଇ ଦି ରିଥମିକ ଲସ୍ ତାର ସେହି ସାମର୍ଥ୍ୟର ମୁକ୍ତ ବା ଅବାଧ ଖିଆଲକୁ ସେମାନେ ଛନ୍ଦମୟ ନିୟମ ଦ୍ୱାରା ବାନ୍ଧି ରଖିଥିଲେ ଏବଂ ତାର ଇତ୍ୟାଦି ଇତ୍ୟାଦି ଆମେ ସବୁ ପଢିଥିଲେ ତାପରେ ଆସୁଛି ଅଲ୍ କଣ୍ଟେନିଂ ୱାଜ କଣ୍ଟେନ୍ଡ ଇନ୍ ଫର୍ମ ଅଲ୍ କଣ୍ଟେନିଂ କିଏ ପରାତ୍ପର ଅନକଣ୍ଟେନିଂ ଏବଂ ଆମର ଏଠାରେ ସ୍ପିରିଟ ବା ଜୀବାତ୍ମା ଅଲ୍ କଣ୍ଟେନିଂ ଜୀବାତ୍ମା ହଉଛନ୍ତି ଅଲ୍ କଣ୍ଟେନିଂ ସବୁ କିଛିକୁ ଧାରଣ କରୁଛନ୍ତି ସେ ପରାତ୍ପରଙ୍କର ଅଂଶ ଭାବରେ ସେ ଯାହା ସବୁ ଧାରଣ କରିଥିଲେ ସର୍ବାଧିକାରକ ଏଠାରେ ରୂପରେ ଆବଦ୍ଧ ହେଲେ ସେ ସର୍ବାଧିକାରକ ରୂପରେ ଅଲ୍ କଣ୍ଟେନିଂ ୱାଜ କଣ୍ଟେନ୍ଡ ଇନ୍ ଫର୍ମ ଅର୍ଥାତ୍ ପ୍ରତ୍ୟେକ ଫର୍ମରେ ଜୀବାତ୍ମା ରହିଛନ୍ତି ସେଇ ଜୀବାତ୍ମା ପ୍ରତ୍ୟେକ ଫର୍ମରେ ସବୁ ପ୍ରକାର ରୂପରେ ଜୀବାତ୍ମା ରହିଛନ୍ତି ଏବଂ ସିଏ ହଉଛନ୍ତି ଅଲ୍ କଣ୍ଟେନିଂ ସିଏ ସବୁ କିଛିକୁ ତାରି ସିଏ ସବୁ କିଛିକୁ ଧାରଣ କରି ସେଥିରେ ଆବଦ୍ଧ ହେଲେ oneness was carved into units measurable जो oneness जो एककत्व जीवात्मांकर अच्छी बा परात्परंकर अच्छी जो एककत्व ता भितरु से कौन हला ता भितरु एकत्व को बहु परिमापक्षम एकक मध्य को विखंडित हेले से खंड खंड होगी बहु परिमाण रे ए पृथ्वी प्रकाशित हेले एवं एक से कौन कले नामहीन एक महाजागतिक समिष्टि मध्य को गठित हेले ये जगत है गोटे समिष्टि से जो खंडित अंश गुड़ाक एकाठी मिसिकी ए समटी या समिष्टि या जगत है गोटे समिष्टि सी नाना विखंडित जिनस को धारण कर विखंडित जिनस कौन जड़ प्राण मन आत्मा ये सब विखंडित जिनस को धारण कर सी समिष्टि मध्य गठित है एक कथा आम 11 ये पढ़ी या पर अनएंडिंग स्पेस वाज बीटन इनटू ए कर्व स्पेस इज अनएंडिंग व्योमहर शेष नहीं व्योम चारिआडे परिव्याप्त से जो व्योम सी खंडित हो गला अनएंडिंग महाव्योम एक चक्राकार वक्र रेखा को अभिघातित हेले अनएंडिंग स्पेस वाज बीटन इनटू ए कर्व बाड़ेगी गोटे कर्व कला कर्व अर्थ हूँ वृत्तर अंश अनएंडिंग स्पेस हूँ सर्कल जी तार वृत्तर गोटे अंश हिसाब से ये प्रकाशित है एकत्वर एकक को विखंडित होती मेजरेबल है व्योम होचुंदी अनमेजरेबल ताकू परिमाप कर हब नाही किंतु से जतले खंडित होगी निम्न रे प्रकाशित हेले से विखंडित हेले ताकू माप कर हब सीमाहीन एक महाजागतिक समष्टि मध्य गठित हेले अनंत महाव्योम एक वक्र रेखा को अभिघातित हेले अविभाज्य महाबल क्षुद्र मुहूर्तावल को कर्तित हेले महाकाल महाकाल अविभाज्य
ମହାକାଳର ସ୍ଥିତି ହେଉଛି ଅବିଭାଜ୍ୟ। ସିଏ ଗୋଟିଏ ଜାଗାରେ ସ୍ଥିର ରହେ। ସିଏ ଯେତେବେଳେ ପୃଥିବୀ ପୃଷ୍ଠକୁ ଅବତରଣ କରେ ଖଣ୍ଡିତ ହେଇଯାଏ। ମହାକାଳ ଏଠି ଖଣ୍ଡିତ ହେଇଛି। କଣ କଣ ଖଣ୍ଡିତ ହେଇଛି? ମିନିଟ, ଘଣ୍ଟା, ଦିନ, ମାସ, ବର୍ଷ, ମିଲେନିୟମ ଇତ୍ୟାଦି ଇତ୍ୟାଦି ଏ ଭିତରେ ଖଣ୍ଡିତ ହେଇଛି। ଏ ଖଣ୍ଡିତଟା କୋଉଠି ହେଇଛି? ଯେତେବେଳେ ମହାକାଳ, ଅବିଭାଜ୍ୟ ମହାକାଳ ନିମ୍ନକୁ ଅବତରଣ କରି ଏ ସୃଷ୍ଟି ମଧ୍ୟକୁ ଆସୁଛି, ସେତେବେଳେ ସେ ବିଖଣ୍ଡିତ ହେଇଛି। ଏ କଥା ଏଥିରେ କଲା। ଅବିଭାଜ୍ୟ ମହାକାଳ କ୍ଷୁଦ୍ର ମୁହୂର୍ତ୍ତାବଳୀ ମଧ୍ୟକୁ କର୍ତ୍ତିତ ହେଲେ, ଖଣ୍ଡିତ ହେଲେ। ତାପରେ ଆମର ଗତ ଥରର ଯୋଉ ଅଂଶଟି ଛାଡିଥିଲେ, ଆମେ ସେଇ ଅଂଶରେ ବର୍ତ୍ତମାନ ପ୍ରବେଶ କଲେ। ଦି ଇନଫିନିଟେସିମାଲ ମାସ୍ ଟୁ କିପ୍ ସିକ୍ୟୁର। ଦେଖନ୍ତୁ ଆପଣ ଗଲା ଥରର ଲାଷ୍ଟ ପେଜଟା, এটা ହଉଛି 11-12 ପୃଷ୍ଠା। The infinitesimal measure to keep secure, the mystery of the formless cast into form, invincibly their craft devised for use, the magic of sequent number and science spell, নকশার অলৌকিক অর্থাৎ ডিজাইনস miraculous potency was cut, laden with beauty and significance, and by the determining mandate of their gaze, figure and quality, equating joint in the inextricable identity. এটি ফুল স্টপ হয়েছে। କଣ ହେଲା? ମିଷ୍ଟେରି ଅଫ ଦି ଫର୍ମନେସ୍ କଷ୍ଟ ଇଣ୍ଟୁ ଫର୍ମ। ଅପରିମେୟ, ଯିଏ ବି ଅପରିମେୟ, ଇନଫିନିଟେସିମାଲ, ଅପରିମେୟ ତଥା ଗଣନାତୀତ, ଆମେ ପରମାଣୁ ବୋଲି ବୁଝିପାରିବା, ନିରାପଦ ରଖିବା ପାଇଁ ପୁଞ୍ଜୀଭୂତ ହେଲା। ଆମର ଏଠାରେ ପ୍ରତ୍ୟେକ ବସ୍ତୁରେ ପରମାଣୁ ପୁଞ୍ଜୀଭୂତ ହେଇଛି। ୟାକୁ ଯଦି ଆନାଲିସିସ୍ କରିକି ନିମ୍ନକୁ ଯିବ, ଶେଷରେ ମିଳିବ ପରମାଣୁ। ଅର୍ଥାତ୍ ପ୍ରତ୍ୟେକ ବସ୍ତୁ ଭିତରେ ପରମାଣୁ ଦ୍ୱାରା ପୁଞ୍ଜୀଭୂତ ହେଇକିରି ନିର୍ମିତ ହେଇଛି। ତେଣୁ ସେ ଇନଫିନିଟେସିମାଲ ମାସ୍, ଇନଫିନିଟେସିମାଲ ଯିଏକି ଗଣନାତୀତ ଅପରିମେୟ ପରମାଣୁ, ପରମାଣୁକୁ ମାପ କରି ହବନି, ଗଣନା କରି ହବନି, ସେଇମାନେ ନିରାପଦ ରଖିବା ପାଇଁ ପୁଞ୍ଜୀଭୂତ ହେଲେ, ଏଇଠି ହେଲେ ପୃଥିବୀରେ। ଦି ମିଷ୍ଟେରି ଅଫ ଦି ଫର୍ମଲେସ୍ କାଷ୍ଟ ଇଣ୍ଟୁ ଫର୍ମ। ନେକ୍ସଟ ସ୍ଟେପରେ କଣ ହେଲା? ଦି ମିଷ୍ଟେରି ଅଫ ଦି ଫର୍ମଲେସ୍, ଅରୂପଙ୍କ ରହସ୍ୟ। ଫର୍ମଲେସ୍ କିଏ? ପରାତ୍ପର ପରମ ହଉଛନ୍ତି ଫର୍ମଲେସ୍, ବା ଜୀବାତ୍ମା ହଉଛନ୍ତି ଫର୍ମଲେସ୍। ସେଇ ଫର୍ମଲେସ୍କୁ ରୂପ ଦେବା ପାଇଁ ସେ କଣ କଲେ? ମିଷ୍ଟେରି ଅଫ ଫର୍ମଲେସ୍, ମହା ଅରୂପର ରହସ୍ୟ ରୂପ ମଧ୍ୟକୁ ନିକ୍ଷେପିତ ହେଲା। ଅର୍ଥାତ୍ ରୂପରେ ପଡିଲେ, ମହାରୂପର ମହା ଅରୂପର ରହସ୍ୟ ସବୁ ରୂପ ମଧ୍ୟକୁ ପ୍ରବେଶ କଲା। ରୂପଟେ ତିଆରି ହେଲା। ଏଠି କେମିତି ତିଆରି ହେଲା ସେ କଥା ସେଠି ବର୍ଣ୍ଣନା ହେଇଛି। ଦି ମ୍ୟାଜିକ୍ ଅଫ sequent number and science spell, କ୍ରମିକ ସଂଖ୍ୟାର ଯାଦୁ ଏବଂ ଚିହ୍ନାବଳୀର ସମ୍ମୋହନ, ନକ୍ସାର ଅଲୌକିକ ଅନ୍ତର୍ନିହିତ ସାମର୍ଥ୍ୟ ଧୃତ ହେଲା। ସୌନ୍ଦର୍ଯ୍ୟ ଏବଂ ତାତ୍ପର୍ଯ୍ୟରେ ଭରପୁର ଏବଂ ସେମାନଙ୍କର ତୀବ୍ର ସ୍ଥିର ଦୃଷ୍ଟିର ନିର୍ଦ୍ଧାରଣୀ ଅନୁଶାସନ ଦ୍ୱାରା ରୂପ ଓ ଗୁଣ ସମତୁଲ ହୋଇ ସଂଯୁକ୍ତ ହେଲେ, ଅର୍ଥାତ୍ ଅବିଭାଜ୍ୟ ଏକ ରୂପ ତତ୍ତ୍ୱରେ, ଅବିଭାଜ୍ୟ ଏକ ରୂପ ତତ୍ତ୍ୱରେ ବ୍ୟୁଟି ଏବଂ ଗୁଣ, ସବୁ ରୂପ ଏବଂ ଗୁଣ
समतोल होइगिरी गोटे अविभाज्य स्थूल रूप रे रहिले ए सृष्टिर प्रत्येक पदार्थ रे सब जिनस रही तापर कौन हला an each event they stamped its curves of law and its trust and charge of burdened circumstance a free and divine incident no more at each moment wield or adventure of the soul. It lengthened a date, a fate bound mysterious chain, a line foreseen of an immutable plan, one step more in necessity's long march. ଏଠି full stop ହେଇଛି ଏ କଣ ହେଲା ତାପରେ ଏଠି କଣ ହେଲା ନକ୍ସାର ଅବିଭାଜ୍ୟ ଅନ୍ତର୍ନିହିତ ସାମର୍ଥ୍ୟ ଧୃତ ହେଲା ଏଠି ଯୋଉ ସବୁ ତିଆରି ହବ ଡିଜାଇନ ହବ ସେ ଡିଜାଇନ ସବୁ କେମିତି ହବ ତିଆରି ହବ ନା प्राथमिक अवस्था I'm sorry mystery of the formless cut into form गुड़ा ये तैयारी हबो केमती फॉर्म ये किपर तैयारी हबो सेमानकर दुर्जय कारीगरी व्यवहार सकाशे योजनाबद्ध भावे मनरे कल्पना करागला सेमानकर दुर्जय कारीगरी इनविंसिबली देयर क्राफ्ट कार से जो देवदेवी माने सृष्टि भितर सृष्टि करुचंदी तांकर सब दुर्जय कारीगरी व्यवहार सकाशे योजनाबद्ध बारे जहाँ चिंता करागला से सब ये कार्यकारी है तांकर सब डिजाइन है तांकर सब म्यूजिक है मैजिक एंड डिजाइन तांकर सब ये रहा सौंदर्य एवं तात्पर्य भरपूर से माने सब सौंदर्य और तात्पर्य भरपूर ऊर्जरे थिले से जिनस ये युक्त है युक्त होकर अविभाज्य एक अविभाज्य रूपत्व परिणत है गोटे अविभाज्य रूप है सब मिसिकी on each event that stamped its curves of law प्रत्येक घटना उपरे सेमाने तार विधानर बक्रीमा सब विधानर बक्रीमा सब कौन जो कर्व गोटे कर्व्स ऑफ लॉ ये जो सृष्टि तत्वर विधानर कर्व बंकिमा सब अच्छी अर्थात सीधा सड़क भाव में पूर्ण होगी खंडित होगी बंकिमा होगी रही तथा तार भाराक्रांत परिस्थितिर दायित्व कार्यभार छापी दियंती बर्डेन्ड सर्कमस्टेंसेस भाराक्रांत परिस्थितिर इट्स ट्रस्ट एंड चार्ज तार दायित्व एवं कार्यभार छापी दियंती ए फ्री एंड डिवाइन इंसिडेंट सब जो देवता मान सब जो कार्य करती सब हुए से माने आउ एक मुक्त और दिव्य व्यापार होई रहिले नहीं नो मोर रहिले नहीं से नो मोर टा तलू को आसी
प्रत्येक मुहूर्त आत्मार संकल्पित अथवा दुस्साहसिक अभियान स्वरूप हुई आउ रहिले नहीं। अर्थात आउ एक मुक्त एवं दिव्य व्यापार होई रहिले नहीं। प्रत्येक मुहूर्त आत्मार संकल्पित अथवा दुस्साहसिक अभियान स्वरूप होई आउ रहिले नहीं। आत्मा एठाक आसती गोटे दुस्साहसिक अभियान कर प्रत्येक जन्म किसी किसी अनुभूति हासिल कर बुद्धि प्राप्त हो सी कथा रही एक नियतिबद्ध रहस्यमय श्रृंखला को ताहा प्रलंबित कला। इट लेंग्थेड एक नियतिबद्ध रहस्यमय श्रृंखला को ताहा प्रलंबित कला बढ़ई देला। एक अपरिवर्तनीय योजनार पूर्व दृष्ट धारा अपरिवर्तनीय योजना इम्यूटेबल प्लान फोर्स इन फेर से पूर्व दृष्ट धारा आगुरी जो धाराटा देखा जाइथिला तार अपरिवर्तनीय योजना पूर्व धारा महा आवश्यकतार दीर्घ यात्रा रे आउ एक पदक्षेप। ये जो दीर्घ यात्रा महा आवश्यकतार दीर्घ यात्रा वन स्टेप मोर इन नेसेसिटीज लॉन्ग मार्च महा आवश्यकतार दीर्घ यात्रा ये आगु आगु बढ़िया को चाहे अहिंसा करे साधारण पथर आगु को जाए नुआ नुआ जिनस को जाए सी हूँ एक महायात्रा। से महायात्रा कौन ना महा आवश्यकता थिबा महायात्रा से महायात्रा रे महाविधि दीर्घ पदयात्रा रे आउ एक पदक्षेप स्वरूप ये घटना घटिला। अर्थात ये सृष्टि तैयारी हैला सृष्टि किंच हैला कौन कौन ता भीतर रहिला कौन हला आग सब वर्णना करी कहउछनी ये सृष्टि मध्य एक महायात्रा अछि। आम तो कहूँ सृष्टि वृथा ये नाना प्रकार घटना सब घटुची जो घटना घटवा कथा नुहे ये सृष्टि वृथा मिथ्या एवं एपरिक आमर पूर्व मनीषी माने कहते ये एक मिथ्या एवं आत्मा ही सत्य एवं जगत मिथ्या बोले आगुरी भी कल्पना कर ये एक मिथ्या जगत नुहे। ये जगतर निर्दिष्ट लक्ष्य रही से लक्ष्यटी कौन परात्पर जो लक्ष्य रे सृष्टि तैयारी करछथि परात्पर लक्ष्य हला मो भितर थिबा समस्त घटनावली विषय वस्तु को मु प्रकाश करी रूप देवी ताकू जिंदि स्पर्श करी हबो ए कथा वर्णना है जी माँ एक कथा भी वर्णना करछथि स्पर्श करी हवा पे चाहिबारु ताको भितर थिबा सब जिनिस को से प्रकाश करिया पई सृष्टि कले जदि ताहा कले सृष्टिटा मिथ्या केमि हबो। अर्थात ए सृष्टि रो एक महा आवश्यकता रो एक दीर्घ यात्रा रही ये दीर्घ यात्रा सृष्टि दीर्घ यात्रा करी कोठी पहुंचबो ता दीर्घ यात्रा लक्ष्य कौन परम परम परात्पर को पूर्ण रूपे प्रकाश करवा सृष्टि महायात्रा। ये यात्रा करी से एठिरे दिव्य यात्रा महायात्रा न करे एक दिव्य यात्रा सो a term was set for every eager power जो शक्ति माने इठी कार्य करुचंती
तांको पई एक नियम कर दिया जाइए। प्रत्येक उद्ग्रीव्र महासामर्थ्य इगर माने उद्ग्रीव कार्य करने इगरनेस रही उद्ग्रीवता रही निमंते एक शर्त अवधारित है। ये गोटे शर्त कराला कौन है तापरे जगत उपरे तार एकछाद्रिकार इच्छा को संयुक्त करने को बल और कर्म सकाशे ताम्रटीन ब्रोंजर एक रेखापथ निर्दिष्ट करागला एवं प्रत्येक मुहूर्त को तार निरूपित स्थान दिखाई दिगला अपरिवर्तनीय भावे प्राक संकल्पित कुंडलाकार तथा शाश्वत ठारू पलातक विशाल काल फासरे ये कौन है ना ये गोटे टर्म फिक्स है ना से माड़ी चलिए ये माड़ी चलिकी आगू आगू चलिकी नाना फल सुट पहुंचे से प्रत्येक उद्ग्रीव्र महासामर्थ्य निमंते ये जो महासामर्थ्य कार्य करते से गोटे शर्त रहिला ए टर्म वाज फिट जगत उपरे तार एकाधिक एक छत्रवाद इच्छा आगू को माड़ी जीवे नहीं बोली ताको उपरे गोटे शर्त रहिला एवं ताकू कौन करने को इच्छा को संहत करने को एवं बल और कर्म सकाशे इथे कर्म करुची के इठी कर्म करुची बल स्ट्रेंथ बा फोर्स ये तो कर्म करुची बल आउ कर्म मनकर जने बलवान व्यक्ति विशेष अच्छी तार कर्म दुर्बल को सहायता करवा किंतु तार कर्म यदि दुर्बल को हानि करने को हुए ताले बल और कर्म ठीक भाव कार्य करूना तेणु बल और कर्म सकाशे ताम्र ट्रीन ब्रोंज ब्रोंज शब्द अर्थ हूँ तंबा और टीन मिसिले जो धातुटी हम से ब्रोंज सेटा कहुई कहीं ना अति दृढ़ से पथ आएपट सेपट हबार ना ब्रोंज रे पथ अति दृढ़ पथ ता भितर चलिकी आगू जावा सकाशे कर्म बल गोटे रेखा पथ निर्दिष्ट करागला कर्म बल से रेखा पथ ही सृष्टि करेंगे तेणु आम कहूँ ये सृष्टि कहीं आगू जापरनी ये कहीं किसी करें भगवान जब सृष्टि भगवान तो शुद्धरे या आगुरी कही विषय जे सृष्टि कहीं आमको आशीर्वाद करने कहुई कारण सृष्टिर मूल तत्व है प्रथम तत्व है स्वाधीनता एवं प्रेम प्रेम आनंद तार ऊपर सृष्टि प्रतिष्ठित है तेणु जो स्वाधीनता दिखाई सृष्टि को स्वाधीनता दिखाई भल आड़ को जावाई कि आम अंधकार भितर पड़ी घाटी हूँ भल आड़ को जापरनु से आमको कहुई भगवान को न जाई पारे भगवान आसवे जिते वर्ष लगू आमको चाहिए पड़ो भगवान को आवाहन करने पड़ो चाहिए पड़ो ताले से आमको से दिगरे सहायता करेंगे आम जो न डाकिया सी आसवे कारण आमको स्वाधीनता दिखाई सृष्टिर मूल तत्व है यहाँ से आम न बुझिकी कहूँ कौन भगवान एमतीका सृष्टि कले सी निजे तो या एकदम भलटे कहीं न करदे सृष्टि जो भाई अज्ञानतार ऊर्ध को उठुची से क्षेत्र में सृष्टि भितर असुविधा गुड़ाक हेले सुविधा चाहिए पड़ो दैट इज आसपुरा बर्तमान जदि आमको सृष्टि भल लगुनि आम आत्मा ए संतुष्ट होनी आमको आस्पुरा करने पड़ो भल पाई मंगलकर पाई मंगल जिनस से ये साधन आस्पुरा को बेसी गुरुत्व दिखाई ठीक से भाई
ଏଇଠି କଣ ହେଲା and shown to each moment its appointed place. ପ୍ରତ୍ୟେକ ଘଟଣା ପ୍ରତ୍ୟେକ ମୁହୂର୍ତ୍ତକୁ ତାର ନିରୂପିତ ସ୍ଥାନ ଦେଖାଇ ଦିଆଗଲା। ଅପରିବର୍ତ୍ତନୀୟ ଭାବେ ପ୍ରାକ୍ ସଂକଳ୍ପିତ କୁଣ୍ଡଳାକାରରେ four wheeled inalterably in the spiral। ଅଗ୍ରଗତିଟା ସ୍ପାଇରାଲ ରୁ ହୁଏ। ସେ ଯୋଉ କୁଣ୍ଡଳାକାର ଯାତ୍ରାରେ ପ୍ରାକ୍ ସଂକଳ୍ପିତ ଫୋର ହ୍ୱିଲ୍ଡ ପ୍ରାକ୍ ସଂକଳ୍ପିତ ଅପରିବର୍ତ୍ତନୀୟ ଇନଅଲ୍ଟରନେବୁଲ କୁଣ୍ଡଳାକାରରେ ତଥା ଶାଶ୍ୱତଙ୍କ ଠାରୁ ପଳାତକ ବିଶାଳ କାଳ ଭାଷାରେ ହ୍ୟୁଜ ଟାଇମ ଲୁକ୍ ପଜିଟିଭ ଫ୍ରମ ଇଟର୍ନିଟି। କାଳ ଫାସ କଣ? କାଳର ଗତି ଗୋଟେ ଫାସ ଆକାରରେ ରହିଛି। ଆମେ ସ୍ୱଇଚ୍ଛାରେ କାଳର ଗତିକି ବାଦେ ଆଗକୁ ଯାଇପାରିବାନି। ସେଇଥିପାଇଁ ଆମ ଭିତରକୁ ମୃତ୍ୟୁ ଜନ୍ମ ଭିତରେ ଦେଇକି ଆସିଛି କାଳର ଧାରାରେ ଯିବା ପାଇଁ। ଗୋଟେ ଲୁପ୍ ଅଛି କାଳର, ସେଇ ଭିତରେ ସଂସାର ଆଗକୁ ଚାଲିବ। ନିୟମିତ ଏଇଠି ରହିଲା କଣ? ଇନଏଭିଟେବୁଲ ଦେयर thoughts like links of fate imposed on the leap of lightning race of mind and on the frail fortuitous flux of life and on the liberty of atomic things, immutable cause and adamant consequences। ଏଠି ଫୁଲ ଷ୍ଟପ୍ ହେଇଛି। ଏଠି କଣ ହେଲା? ନିୟତିର ଶୃଙ୍ଖଳ ମାଳ ପରି ଅପରିବର୍ତ୍ତୀୟ ସେମାନଙ୍କର ଚିନ୍ତାରାଜି। କାହାର ଚିନ୍ତାରାଜି? ଏଇ ଯୋଉ ଇଗର ପାୱାର ଏଠି କାର୍ଯ୍ୟ କରୁଛନ୍ତି, ତାଙ୍କର ଚିନ୍ତାରାଜିକୁ ଶୃଙ୍ଖଳିତ କରିବା ପାଇଁ ନିୟତିର ଶୃଙ୍ଖଳା ମାଳ ପରି, ନିୟତିର ଯେମିତି ଗୋଟେ ଶୃଙ୍ଖଳା ରହିଛି, ଗୋଟେ ଧାରାରେ ସେ କାର୍ଯ୍ୟ କରେ, ସେଇ ଶୃଙ୍ଖଳା ମାଳ ପରି ଅପରିହାର୍ଯ୍ୟ ସେମାନଙ୍କର ଚିନ୍ତାରାଜି। ସେଇମାନଙ୍କର ଚିନ୍ତାରେ କାର୍ଯ୍ୟ କରିବା ମଧ୍ୟ ଅପରିହାର୍ଯ୍ୟ। ସେଇ ଶୃଙ୍ଖଳାରେ ସେମାନେ କାର୍ଯ୍ୟ କରିବେ। ମନର ଲମ୍ଫ ଏବଂ ବିଦ୍ୟୁତ ବେଗୀ ଗତି ଉପରେ ଏବଂ ଜୀବନର ଭଙ୍ଗୁର ଆକସ୍ମିକ ଅବିଚ୍ଛିନ୍ନ ବାରମ୍ବାର ସଂଗଠିତ ଗତିଧାରା ଉପରେ ତଥା ପରମାଣବିକ ବସ୍ତୁରାଜିର ସ୍ୱତନ୍ତ୍ରତା ଉପରେ ଅପରିବର୍ତ୍ତନୀୟ କାରଣ ଓ ନମନୀୟ ପରିଣାମ ଆରୋପିତ ହେଲା। ଯୋଉ ଆରୋପିତ ହେଲା ଏଠି ରହିଛି, ସେପଟରୁ ଆସି ଯୋଉ ଇମ୍ପୋଜ୍ଡ ଅର୍ଥ ଆରୋପିତ ହେଲା। କଣ ଆରୋପିତ ହେଲା? କାହା ଉପରେ ଆରୋପିତ ହେଲା? ମନର ଲମ୍ଫ। ମନ ଜମ୍ପ କରିକି ଆଗକୁ ପଳେଇବ, ଏମିତି ହେଇଯିବ ସେମିତି ହେଇଯିବ, ନାନା କଥା। ଏବଂ ବିଦ୍ୟୁତ ବେଗୀ ରୀତି, ମନର ରୀତି ବିଦ୍ୟୁତ ବେଗୀ, ଝଟକ ପରି ବିଦ୍ୟୁତର ବେଗରେ ମନ କାର୍ଯ୍ୟ করে, ମନ ପଳେଇବ। ଏବଂ ସେହି ମନର ଲମ୍ଫ ଓ ବିଦ୍ୟୁତ ବେଗୀ ଗତି ଉପରେ ଆଉ କାହା ଉପରେ? ଜୀବନର ଭଙ୍ଗୁର ଆକସ୍ମିକ ଅବିଚ୍ଛିନ୍ନ ବାରମ୍ବାର ସଂଗଠିତ ଗତିଧାରା ଉପରେ, flux of life on the frail ଜୀବନର ଭଙ୍ଗୁର ଆକସ୍ମିକ ଅବିଚ୍ଛିନ୍ନ ବାରମ୍ବାର ସଂଗଠିତ ଗତିଧାରା। ଏଠି ଗତିଧାରା କୋଉଟା?
फ्लक्स ऑफ लाइफ लाइफ फ्लक्स टा हूँ गतिधारा फ्रेल अर्थ हूँ भंगुर फ्रेल माने भंगुर क्षणस्थायी एवं थी काली आज सकाल न फ्रेल कहुए एवं फर्चुइटस अर्थ हूँ आकस्मिक अवस्थिति ये अवस्थित आकस्मिक अवस्थिति बार बार संगठित गतिधारा या उपरे तथा परमाणविक वस्तुराजर स्वतंत्रता उपरे अपरिवर्तनीय कारण और अमनमनीय परिणाम आरोपित करागला ये सब उपरे आरोपित करागला अपरिवर्तनीय कारण एवं अनमनीय परिणाम आमर ब्रेक नवा कथा ये ब्रेक नबानी कारण मु बेसी समय दे पारिबिनी 11टा 30 दिखाई कि तारी आगुरी मत सारे पड़ो मोर गोटे अन्य कार्य अच्छी मुझे मत आपण मैंने क्षमा करेंगे तेणु ब्रेक नदे आम कंटिन्यूस चलवा एवं कौन है तापरे आरोपित करागला सी जमी स्थिर रहा गोटे आरोपित करागला इम्पोज्ड कहा कहा उपरे मनर लंफ और विद्युत पर गति उपरे जीवन भंगुर अवस्थिति आकस्मिक बारंबार संगठित गतिधारा जीवन में बारंबार संगठित गतिधारा अच्छी गोटे हो पुणी भांगी आरपटे आउ गोटे गोटे घटना नाना घटना आम जीवन में घटुची आम जापारू घटना सब कहीं घटुची से सब घटना उपरे परमाणिक वस्तुराजर स्वतंत्रता उपरे अपरिवर्तनीय कारण जो कारण परिवर्तित हो पारिबनी इम्यूटेबल कज एवं अनमनीय परिणाम अडामेंट सर्कमस्टेंसेस यार उपरे नियंत्रण करने को यार उपरे आरोप करागला तापर आसला गोटे कथा आइडिया गेव अप द प्लास्टिक इन्फिनिटी to which it was born and now traced out instead small separate steps of chain work in a plot. Immortal ones now tied to birth and death torn from the immediacy of errorless sight, knowledge was rebuilt from the cells of inference into a fixed body, flasque and perishable, thus bound grew, but could not last and broke, and to a new thinking's body left its place. It full stop वाला इठी गोटे शब्द आसुची नॉलेज ए नॉलेज शब्द को लेकिन सब लिखाई आमे जो ज्ञान आहरण करूँ का द्वारा पंचेन्द्रिय द्वारा ज्ञान आहरण कर अर्थात दर्शन स्पर्शन श्रवण एवं दर्शन एवं शुंघिबा जाऊ कहती शुंघिबा शुंघिबा स्पर्श करवा दर्शन करवा ये सब पंचेन्द्रिय द्वारा आम ज्ञान आहरण कर कहू एटा अमुक एटा एमती ना एटा समक गोटे पत्थर खंडे माटी खंडे देखिए सुना कहे ना ये सुना नुहे या माटीटा या केमती आम कहूँ ना आम पंचायत द्वारा छड़िक ज्ञान कर ज्ञान हूँ बहुत लिमिटेड से ज्ञान को लेकर आगू जापर जो ज्ञान रे आम प्रवेश करने को चाहूँ वर्तमान
ग्रेटर माइंड से ज्ञान ठारू ये ग्रेटर माइंड बहुत ऊर्धरे तेणु जो ज्ञान सब आम ये कर से ज्ञान तार भितर वर्णना ये अच्छी आप देखो धीरे धीरे जी आइडिया गिव अप दी प्लास्टिक इनफिनिटी प्लास्टिक इनफिनिटी कौन प्लास्टिक क्या कह जाए प्लास्टिक टा हूँ नमनीय ताकू मोल्ड कर भिन्न भिन्न रूप से सहजरे टिके गरम देखदेले से भिन्न भिन्न रूप ग्रहण कर इनफिनिटी से भाया इनफिनिटी हूँ आनंद हूँ नवरूपायन करिवारे प्लास्टिक अर्थात मनोभाव परिहार कला नमनीय अथवा सहजरे नवरूप लाभ कर आनंद सहजरे नवरूप धारण कर आनंद जो थिला तार मनोभाव ताकू परित्याग कला आइडिया जो आइडिया रे सब कर परित्याग कला छाड़देला to which it was born and now traced out instead जही को ताहा जन्म नहीं थिला कौन एठे बुझिबा मनोभाव परिहार कला नमनीय बा सहजरे नवरूप धारण करुवा आनंद टू हुइच ए आनंद भितर को भितर ताहा जन्म होता आइडिया जन्म होती आनंद जो नवरूप धारण कर क्षमता थिला से नवरूप धारण ही आइडिया एवं से नवरूप धारण करने क्षमता जो सीज होगला बंद कर दिगला नाउ ट्रेस्ड आउट इंस्टेड ता बदल रे ता परिवर्तन इंस्टेड ट्रेस्ड आउट ता बदल रे चिन्हित करागला एक अन्य एक धारा आपन देखु आमे आमर सर्वोच्च प्रकाश सर्वोच्च ज्ञान प्रकाश हूँ विचार बुद्धि एवं से विचार बुद्धि हूँ निम्न मनर एक अंश से विचार बुद्धिटा मनर गोटे निम्न अवस्थार अंश वर्तमान आम जाऊँ उच्च अवस्था को मनर आमर धारणा है मनर विकास ये सरीगला आगू ना किंतु मन ये सरीनी मनर चेतना आगू को अच्छी मनर चेतना वृद्धि प्राप्त होगी आगू को चलो आहरी 3टा स्टेप आगू को चलो ये जिनस गुड़ाक आम धारणा भितर ना आम भाव विचार बुद्धि है सब श्रेष्ठ ताकू नहीं संसार बर्तमान चलुची ताकू छाड़देले आम खाल पड़ज विचार बुद्धि को छाड़ी ऊर्ध को जावाक विचार बुद्धि क्षमता को रेस्ट्रिक्ट करने को पड़ो से भाया ये कौन है ना अनंत मध्यरु इनफिनिटी मध्यरु इनफिनिटी रे गोटे पावर थिला सहजरे नुआ नुआ रूप ग्रहण करवा एवं ताकु से इनफिनिटी परिहार कला जो थरु से जन्म नहीं थिला ताकु परिहार कला एवं परिहार करी नुआ रूप को आविष्कार कला ट्रेस्ड आउट वर्क किंतु स्मॉल सेपरेट स्टेप्स ऑफ चेन वर्क इन ए प्लॉट गोटे भूखंड रे श्रृंखलाबद्ध कर्मधारार क्षुद्र स्वतंत्र सोपान श्रेणी से सब सोपान श्रेणी जो सोपान देकर आगू को बढ़ा हम जेहेतु आम से छाड़देले जो सोपान देकर आगू को बढ़ा हम क्षुद्र स्वतंत्र सोपान श्रेणी कर्मधारार क्षुद्र स्वतंत्र सोपान श्रेणी जमती गोटे भूखंड रे श्रृंखल भाव कर्मधार भूखंड रे जो तैयारी होता है सोपान श्रेणी केमती गोटे श्रृंखल भाव रे गोटा को आउ गोटे बंधी आउ गोटा को आउ गोटे स्टेप बांधी आउ गोटे को आउ गोटे स्टेप बांधी ये हूँ श्रृंखल केमती चेन रे गोटे गोटे अंश को आउ गोटे अंश जोड़ी होगी थाए सोपान श्रेणी सेमती खंडित होगी अच्छी
ଇମୋର୍ଟାଲ ୱାନ୍ସ କିଏ ଇମୋର୍ଟାଲ ଥିଲା? ନାଓ ଟାଇଡ୍ ଟୁ ବର୍ଥ ଏଣ୍ଡ ଏଣ୍ଡ ଏକଦା ଅମର ବର୍ତ୍ତମାନ ଜନ୍ମ ଓ ମୃତ୍ୟୁରେ ଆବଦ୍ଧ। ତାର ନିର୍ଭୁଲ ଦୃଷ୍ଟିର ତତ୍କ୍ଷଣତାକୁ ବିଚ୍ଛିନ୍ନ ହୋଇ ଯୁକ୍ତିସିଦ୍ଧ ଅନୁମାନର କୋଶରାଜିରୁ ଜ୍ଞାନ ପୁନର୍ଗଠିତ ହେଲା। ଜ୍ଞାନ ହଉଛି ଅମନ, ପରମ ଜ୍ଞାନ, ପରାତ୍ପର ଜ୍ଞାନ, ଉର୍ଦ୍ଧ୍ୱ ଜ୍ଞାନ ହଉଛି ଅମର। ସେଇ ଜ୍ଞାନ ଆମର ଏଇ ଜ୍ଞାନ ସାଙ୍ଗେ ତୁଳନା କଲେ ଇଏ ଅଜ୍ଞାନରେ ପଡିଥିଲା। ଅଜ୍ଞାନରୁ ଉଦ୍ଭୁତ ହେଇଥିବା ଜ୍ଞାନ ପଞ୍ଚେନ୍ଦ୍ରିୟ ଦ୍ଵାରା ଆମେ ଯୋଉ ଜ୍ଞାନ ପ୍ରାପ୍ତ କରୁଛୁ, ଏ ଜ୍ଞାନ ଠାରୁ ବହୁତ ଉର୍ଦ୍ଧ୍ୱରେ ବହୁତ ଉଚ୍ଚରେ ଅଛି ପରମ ଜ୍ଞାନ, ଏବଂ ସେ ପରମ ଜ୍ଞାନ ଅମର। ଏଠି ଯୋଉ ଅମର କଥା କୁହାଯାଇଛି, ଇମୋର୍ଟାଲ ୱାନ୍ସ ଏକଦା ଥିଲା ଅମର, ବର୍ତ୍ତମାନ ଜନ୍ମ ଓ ମୃତ୍ୟୁରେ ଆବଦ୍ଧ। ସେ ଜ୍ଞାନ ବର୍ତ୍ତମାନ ଆମେ ଯୋଉ ଜ୍ଞାନ ବର୍ତ୍ତମାନ ସାଧାରଣ ଭାବରେ ରିଜନିଂ ମାଇଣ୍ଡ ପର୍ଯ୍ୟନ୍ତ ଯୋଉ ଜ୍ଞାନ ହାସଲ କରୁଛୁ, ସେଥିରେ ଅମରତ୍ୱ ନାହିଁ। ସିଏ ବର୍ତ୍ତମାନ ଜନ୍ମ ମୃତ୍ୟୁରେ ଆବଦ୍ଧ। ଜନ୍ମ ହେଇଛି ମରିବ, ଆଉଥରେ ଜନ୍ମ ହବ ଆଉଥରେ ମରିବ, ସେଇ ପର୍ଯ୍ୟନ୍ତ। କୋଉ ପର୍ଯ୍ୟନ୍ତ? ଆମର ଜନ୍ମ ମୃତ୍ୟୁ ସହି ଚାଲିଥିବ। ଆମର ଅଜ୍ଞାନତାରୁ ସୃଷ୍ଟି ହେଇଥିବା ଜ୍ଞାନ ବା ପଞ୍ଚ ଇନ୍ଦ୍ରିୟ ଦ୍ଵାରା ସୃଷ୍ଟି ହେଇଥିବା ଜ୍ଞାନ। କିନ୍ତୁ ପରମ ଜ୍ଞାନ ହଉଛି ଇମୋର୍ଟାଲ। ଏବଂ ସିଏ କଣ କଲା? ଟର୍ନ ଫ୍ରମ୍ ଇଟ୍ସ ଇମିଡିଏଟ ଏରରଲେସ୍ ସାଇଟ୍। ପରାତ୍ପର ପରମ ଜ୍ଞାନ କିପରି? ପରାତ୍ପର ପରମ ଜ୍ଞାନ କିପରି ନିର୍ଭୁଲ ଦୃଷ୍ଟିର ତତ୍କ୍ଷଣତା ଥିଲା। ଇମିଡିଏସି, ନିର୍ଭୁଲ ଦୃଷ୍ଟି, ଅର୍ଥାତ୍ ପରମ ଜ୍ଞାନ ଗୋଟାକୁ ଦେଖିଲେ ନିର୍ଭୁଲ ଭାବରେ ତତକ୍ଷଣାତ୍ ତାକୁ ଜାଣିପାରେ ଏଇଟା କଣ। ଗୋଟେ ଜିନିଷକୁ ପରମ ଜ୍ଞାନ ଦ୍ଵାରା ଯଦି ଦେଖାଯିବ, ସେ କେମିତି ଦେଖାଯିବ? ନିର୍ଭୁଲ ଦୃଷ୍ଟି ତତକ୍ଷଣାତ୍ ଥିଲା। ସେଇଦିନ ଠାରୁ ବିଚ୍ଛିନ୍ନ ହେଇକିରି ଜ୍ଞାନର ସେଇଭଳି ଅବସ୍ଥାରୁ ବିଚ୍ଛିନ୍ନ ହୋଇ କୁଆଡେ ଗଲା? ନିର୍ଭୁଲ ଦୃଷ୍ଟିର ତତକ୍ଷଣତାରୁ ବିଚ୍ଛିନ୍ନ ହୋଇ ଯୁକ୍ତିସିଦ୍ଧ ଅନୁମାନର କୋଶରାଜିକୁ ଜ୍ଞାନ ପୁନର୍ଗଠିତ ହେଲା। ଆମେ କୋଉ ଜ୍ଞାନରେ ଅଛେ? ଯୁକ୍ତିସିଦ୍ଧ ଅନୁମାନର ଜ୍ଞାନରେ ଅଛେ। ସେଇଟା କଣ? ଯୁକ୍ତିସିଦ୍ଧ ଜ୍ଞାନର ଅନୁମାନ ବିଚାର ବୁଦ୍ଧି। ଯୁକ୍ତିସିଦ୍ଧ ଅନୁମାନ ବା ବିଚାର ବୁଦ୍ଧିର କୋଶରାଜିରୁ ଜ୍ଞାନ, ତାକୁ ନେଇକରି ଜ୍ଞାନ ପୁନର୍ଗଠିତ ହେଲା ଏଇ ଭୂମିରେ। ସେ ମହାଜ୍ଞାନ ଏଠିକି ଆସିଲା, ସେଇଭଳିଆ ପୁନର୍ଗଠିତ ହେଲା। ତାପରେ କଣ ହେଲା? ନଲେଜ ୱାଜ ବିଲ୍ଟ ଫ୍ରମ୍ ସେଲ୍ସ ଇନଫରେନ୍ସ ଯୁକ୍ତି ସିଦ୍ଧ ଅନୁମାନ। ସେଲ୍ସ କୋଶରାଜିରୁ ଜ୍ଞାନ ପୁନର୍ଗଠିତ ହେଲା। ଅର୍ଥାତ୍ ଜ୍ଞାନର ଯୋଉ ଗୁଣ ଥିଲା, ପରମ ଜ୍ଞାନର ଯୋଉ ଗୁଣ ଥିଲା, ଇମୋର୍ଟାଲ ହବ ଏବଂ ସାମାନ୍ୟ ଦୃଷ୍ଟିରେ ସବୁ ଜିନିଷକୁ ଜାଣିପାରିବ, ସେ ଜିନିଷ ପରିବର୍ତ୍ତିତ ହେଇ ଏକ ଯୁକ୍ତିସିଦ୍ଧ ଅନୁମାନର ଜ୍ଞାନରେ ଆମେ ଅଛେ। ବର୍ତ୍ତମାନ ଯଦି ଆମେ ଯିବା ଆଗକୁ, ତାହେଲେ ସେ ପରମ ଜ୍ଞାନକୁ ଯିବା। ପରମ ଜ୍ଞାନର ପ୍ରଥମ ପଦକ୍ଷେପ ହଉଛି ଇଏ ଆମେ ବର୍ତ୍ତମାନ ଯୋଉଠିକି ଯାଉଛେ, ପରମ ଜ୍ଞାନର ପ୍ରଥମ ପଦକ୍ଷେପ ହେଲା ସେଇଟା। ତାପରେ କଣ ହେଲା? Knowledge was rebuilt from self inference into a fixed body. ଫିକ୍ସଡ ବଡି, ଜ୍ଞାନ ତିଆରି ହେଇଗଲା ଗୋଟେ ଏକ ଦୃଢ ଭାବେ ସ୍ଥାୟୀକୃତ, ଫିକ୍ସଡ ହେଇଗଲା, ସ୍ଥାୟୀକୃତ ହେଲା। ଶରୀର ମଧ୍ୟକୁ କଲା, ଶରୀର ମଧ୍ୟକୁ, ଶରୀରଟା କଣ? ଫମ୍ପା,
କ୍ଷୟଶୀଳ। ଶରୀରଟା ଫମ୍ପା ଆଉ ଖେଳଶୀଳ। ଫ୍ଲାସ୍କିର ଅର୍ଥ ହଉଛି ଫମ୍ପା, ଢିଲା, ଲୁଜ। ଫ୍ଲାସ୍କିର ଅର୍ଥ ହଉଛି ଲୁଜ, ଢିଲା ବା ଫମ୍ପା, ଆପଣ ଯାହା କହିପାରିବେ, ଏବଂ କ୍ଷୟଶୀଳ। ଏ ଶରୀର ମଧ୍ୟକୁ ଯୁକ୍ତିସିଦ୍ଧ ଅନୁମାନର କୋଷରୁ ଜ୍ଞାନ ପୁନର୍ଗଠିତ ହେଇକି ଏ ଶରୀର ମଧ୍ୟରେ ରହିଲା। thus bound it grow। ଏହି ଭାବରେ ବନ୍ଧିତ ହୋଇ ତାହା ବୃଦ୍ଧିପ୍ରାପ୍ତ ହେଲା, କିନ୍ତୁ ସ୍ଥାୟୀ ହେଲା ନାହିଁ ଏବଂ ଭାଙ୍ଗି ପଡ଼ିଲା। ଏଇଭଳି ଭାବରେ ଯୋଉ ବନ୍ଧିତ ହେଇକି ରହିଲା ଜ୍ଞାନ, ସେ ସ୍ଥାୟୀ ହେଲା ନାହିଁ। bound it grow but could not last। ତିଷ୍ଠି ରହିପାରିଲା ନାହିଁ ଏବଂ ଶେଷରେ broke and to a new thinking body left its place। ଦେଖନ୍ତୁ କି ଚମତ୍କାର ଭାବରେ ପ୍ରଭୁ ଆସୁଛନ୍ତି। ଆମର ଯୋଉ ଜ୍ଞାନ ବର୍ତ୍ତମାନ, ଆମର ଯୋଉ ଜ୍ଞାନ ନିମ୍ନ ପ୍ରାଣ ଭୂମିରେ ଯୋଉ ଜ୍ଞାନ ହାସଲ କରିଛି, ଯୋଉ ବିଚାର ବୁଦ୍ଧି, ସେଇଟୁକୁ ଜ୍ଞାନ ପରିବର୍ତ୍ତିତ ହେଇଛି ଏବଂ ସେଇ ଜ୍ଞାନ କେମିତି ବାନ୍ଧିତ ହେଇକି ରହିଲା, ସ୍ଥିରୀକୃତ ଏକ ଶରୀର ମଧ୍ୟକୁ ବନ୍ଧିତ ହେଇକି ରହିଲା, ଯୋଉ ଶରୀର କ୍ଷୀରଶୀଳ, ତାରି ଭିତରେ ଜ୍ଞାନ ଅଛି। thus bound it grow। ଏଭଳି ବନ୍ଧିତ ହେଇ ସିଏ ପୁଣି ବୁଦ୍ଧିପ୍ରାପ୍ତ ହେଲା। କୁଆଡକୁ ବୁଦ୍ଧିପ୍ରାପ୍ତ ହେଲା? ତା ପୁଣି ବୁଦ୍ଧିପ୍ରାପ୍ତ ହେଲା, କିନ୍ତୁ ସ୍ଥାୟୀ ହେଇପାରିଲା ନାହିଁ, ଭାଙ୍ଗିଗଲା, ମରିଗଲା। ମରିଗଲା ପରେ ସେ ଜ୍ଞାନ ଗଲା, ଆଉ ଥରେ ସେ ଜ୍ଞାନ ରହିପାରିଲା ନାହିଁ। to a new thinking body left its place। ଆଉ ଗୋଟିଏ ନୂଆ ଚିନ୍ତା ବ୍ୟବସ୍ଥାକୁ, ଏକ ନୂତନ ଚିନ୍ତନର ଶରୀର ପାଇଁ ତାହା ଛାଡ଼ିଦେଲା। ଅର୍ଥାତ୍ ଆମେ ଯୋଉ ଜ୍ଞାନକୁ ବର୍ତ୍ତମାନ ଯିବା, ବର୍ତ୍ତମାନ ଆମର ଥିବା ଜ୍ଞାନକୁ ପରମ ଜ୍ଞାନ ପାଇଁ ବାଟ ଛାଡିବାକୁ ହବ। ଏଠି କଣ ଦର୍ଶଉଛି? ଆମେ ଯେତେବେଳେ ବିଚାର ବୁଦ୍ଧିରେ ସବୁ ବିଚାର କରି ଗୋଟେ କଥା ଜାଣୁ, ଏଇଟା ହିଁ ସତ୍ୟ, ଏବଂ ବିଚାର ବୁଦ୍ଧିରେ କହୁ ଏଇଟା ହିଁ ସତ୍ୟ, ୟାଠୁ ଆଉ ସତ୍ୟ ବୋଲି କିଛି ନାହିଁ। କାରଣ ଆମକୁ ଆଉ ସତ୍ୟର ରୂପ ଦେଖାଯାଇନି, ତେଣୁ ଆମେ ନିର୍ଦ୍ଦିଷ୍ଟ କରୁ ଏଇଟା ସ୍ଥାୟୀ ହେଇକି ରହିଲା ଏଇଟା। କିନ୍ତୁ ଯେତେବେଳେ ଏ ବ୍ୟକ୍ତି ବା ସାଧକ ଆଗକୁ ଯିବ, ତାର ଏଇ ଦୃଢତା ଆଉ ରହିବନି। ସେ ଯାହା ଜାଣିଛି ସେ ସବୁ ଭାଙ୍ଗିଯିବ। କାରଣ ଏ ଶରୀରର କ୍ଷଣଭଙ୍ଗୁର ଶରୀର ଭିତରକୁ ସେ ଜ୍ଞାନ ଆସିଛି, ସେମିତି ହେଇକି ସେ ଭାଙ୍ଗିଯିବ। ସିଏ ଭାଙ୍ଗି ଯାଇକିରି କଣ ହବ ନା, ତା ସେ ବାଟ ଛାଡିଦବ ଉଚ୍ଚତର ଜ୍ଞାନ ପାଇଁ, ନୂତନ ଚିନ୍ତନର ଶରୀର ପାଇଁ ସ୍ଥାନ ଛାଡିଦେଲା। A cage for the infinite's great-eyed seraphim thoughts। ଏଗାରଟା ହେଇଗଲା, ଆମେ ଆଉ 15-20 ମିନିଟ୍ କାର୍ଯ୍ୟ କରିବା, ଯଦି ଏଇଟା ସରିଗଲା ଭଲ। ତାପରେ କଣ ହେଲା, ଏପରି ଗୋଟେ କ୍ରିଟିକାଲ ଜିନିଷ ଆସି ପହଞ୍ଚି, ତାପରେ କଣ ହେଲା, a cage for the infinity's great-eyed supreme thoughts was closed with a crisscross of world laws for bars and hedged into a cut horizon's arc, the erased vision of the ineffable। ବଡ କ୍ଲିଷ୍ଟ ବର୍ଣ୍ଣନା। ଜ୍ଞାନ ପରେ କଣ ହେଲା, and to a new thinking body left its place। ଗୋଟେ ନୂଆ ଜ୍ଞାନକୁ ସେ ଛାଡିଦେଲେ ତାର ବାଟ। ଅର୍ଥାତ୍ ନିର୍ଦ୍ଦେଶ ହଉଛି ଆମକୁ, ତମର ଯୋଉ ଜ୍ଞାନ ସେ କିଛି ନୁହେଁ, ତାକୁ ଛାଡି ଦେଇକିରି ଉଚ୍ଚତର ଜ୍ଞାନକୁ ଚିଡିବା ପାଇଁ ତମେ ପ୍ରଚେଷ୍ଟା କର ଏବଂ ଆସ୍ପୃହା କର। ଏବଂ ସେଇଠି ଗଲା ପରେ କଣ ଦେଖିବ, ସିଏ ଥଟ୍ ଟା ଦେଖନ୍ତୁ କ୍ୟାପିଟାଲ ହେଇଛି, ସେରାଫିମ୍ ଥଟ୍ସ।
ସେରାଫିମ୍ ଶବ୍ଦଟା ହଉଛି ଫ୍ରେଞ୍ଚ ଶବ୍ଦ ଗୋଟେ ଫ୍ରେଞ୍ଚ ଶବ୍ଦକୁ ଶ୍ରୀ ଅରବିନ୍ଦ ଆଣିକିରି ଇଂରାଜୀରେ ରଖିଛନ୍ତି। ସିଏ ହଉଛି ଗ୍ରେଟ୍ ଆଇଡ୍, ଅନନ୍ତଙ୍କ ମହାକ୍ଷୁଧାଧାରୀ ଗଦ, ସିଏ ଗୋଟେ ସେରାଫିମ୍ ହଉଛି ଦେବତ୍ୱ। ଯୋଉ ଦେବତ୍ୱ କଥା ଏଠି କୁହାଯାଉଛି, ଯୋଉ ଦେବତ୍ୱ ଏସବୁ କାର୍ଯ୍ୟ କରୁଛନ୍ତି, ସେମାନଙ୍କର ଚିନ୍ତା ହଉଛି ପରମ ଚିନ୍ତା, ଦିବ୍ୟ ଚିନ୍ତା। ଅନନ୍ତଙ୍କ ମହାଚକ୍ଷୁଧାରୀ ଗନ୍ଧର୍ବୀୟ ପରମ ଚିନ୍ତାରାଜି ନିମନ୍ତେ ଏକ ପିଞ୍ଜରା, ତାକୁ ପ୍ରାପ୍ତ କରିବା ପାଇଁ ଗୋଟେ ପିଞ୍ଜରା ତିଆରି ହେଇଛି, ଏ କେଜ୍। ସେ କେଜ୍ ରେ ବନ୍ଦ କରି ରହିଲା ସିଏ। କ୍ଲୋଜ୍ଡ ୱିଥ୍ ଏ କ୍ରିସ୍ କ୍ରସ୍ ୱାର୍ଲ୍ଡ ଲଜ୍ ବାର୍ସ। ସେ କେଜ୍ ଟା କେମିତି ହେଇଛି ନା କ୍ରିସ୍ କ୍ରସ୍ଡ ହେଇଛି। କ୍ରିସ୍ କ୍ରସ୍ଡ ହଉଛି ଛନ୍ଦା ଛନ୍ଦି ହେଇଛି। କ୍ରିସ୍ କ୍ରସ୍ କାହାକୁ କୁହାଯାଏ? ଯେତେବେଳେ ବିପରୀତ ଦିଗରୁ ଦୁଇଟି ଧାରା ସବୁ ଆସିକି ଜାଲ ଭଳିଆ ବୁଣା ହବ, କ୍ରିସ୍ କ୍ରସ୍ ମାନେ ହରାଇଜେଣ୍ଟାଲ ଲାଇନ୍ ଥିବ, ତାପରେ ପେପେଣ୍ଡିକୁଲର ଲାଇନ୍ ଥିବ। ଏଇଥିରେ ଯୋଉ ପ୍ରକାର ଭୂମିଟି ତିଆରି ହବ ସେ ହଉଛି କ୍ରିସ୍ କ୍ରସ୍। ଏବଂ ସେ କ୍ରିସ୍ କ୍ରସ୍ ଗୋଟେ ଛନ୍ଦା ଛନ୍ଦି ହେଇଥିବା ଜିନିଷ। ଅର୍ଗଳ ରାଜି ନିମନ୍ତେ, ତାକୁ ଅର୍ଗଳ ଦବା ପାଇଁ, ତାକୁ ବାଧା ଦେବା ପାଇଁ, ଫାର ବାର୍ସ ବାନ୍ଧ ଦେବା ପାଇଁ ବିଶ୍ଵ ବିଧାନରେ ଏକ ଛନ୍ଦା ଛନ୍ଦି ହୋଇଥିବା ଜାଲ। ଏଠି ଯୋଉ ବିଶ୍ଵ ବିଧାନ ରହିଛି, ସେ ବିଶ୍ଵ ବିଧାନରେ ସେ ଜ୍ଞାନ ହଠାତ୍ ପ୍ରକାଶ ହେଇପାରିବ ନାହିଁ। କାହିଁକିନା ତାକୁ ଗୋଟେ କେଜ୍ ଭିତରେ ରଖା ହେଇଛି। ଏବଂ ସେ କେଜ୍ ରୁ ସେ ମୁକ୍ତ ହେଲା ପର୍ଯ୍ୟନ୍ତ ସେ ଭିତରେ ସେ ରହିବ। କ୍ରିସ୍ କ୍ରସ୍ ୱାର୍ଲ୍ଡ, ତାକୁ ବନ୍ଦ କରିଦିଆ ହେଲା ଆଗକୁ ଯିବା ପାଇଁ। ଅର୍ଗଳ ରାଜ ନିମନ୍ତେ ବିଶ୍ଵବିଧାନର ଏକ ଛନ୍ଦ ହୋଇଥିବା ଜାଲ ଦ୍ଵାରା ସେମାନେ ଅବରୁଦ୍ଧ ହେଲେ, ଅବରୁଦ୍ଧ ହେଇ ରହିଲେ ସେ ଜ୍ଞାନ। and hazed into a cut horizons arc, ଏକ ସଂକ୍ଷିପ୍ତ ନିରନ୍ତର ଦିଗନ୍ତର ବୃତ୍ତାଂଶରେ ଆବଦ୍ଧ ହେଲେ। ଦିଗନ୍ତର ନାମ ପାଇଁ କଣ? ଆମେ ଯେତେବେଳେ ଚାହୁଁଛୁ ଦିଗନ୍ତକୁ, ଇଏ ଗୋଟେ ଆର୍କ। ଆର୍କ ଟା ହଉଛି ଗୋଟେ ବୃତ୍ତର କିଛି ଅଂଶ। ଆମେ ଯେତେବେଳେ ଦିଗନ୍ତକୁ ଚାହୁଁଛୁ ବାଁରୁ ଡାହାଣ ବା ଡାହାଣରୁ ବାଁ, ସେ ଗୋଟେ ଆର୍କ ଭଳି ନୁହେଁ କି? ଏବଂ ସେ କାହାର ଆର୍କ ନା ଗୋଟେ ବିରାଟ ସର୍କଲ ର ସେଇଟା ଗୋଟେ ଆର୍କ। ସେ ଆର୍କ ଟା କଣ ହେଲା? ହରାଇଜେନ୍ସ ଆର୍କ। ହରାଇଜନ ଦିଗନ୍ତର ବୃତ୍ତାଂଶ, ହରାଇଜେନ୍ସ ଆର୍କ। କଟ୍ ଶବ୍ଦର ଅର୍ଥ କଣ? ସଂକ୍ଷିପ୍ତ, କ୍ଷୁଦ୍ର, ଚାରିଆଡୁ କାଟି କୁଟିକି। କଟ୍ ଶବ୍ଦର ଅର୍ଥ ହଉଛି ସର୍ଟ ଇନ୍ ଡାଇମେନସନ। ତାକୁ ଗୋଟେ ଇଂରାଜୀରେ ଅର୍ଥ ଅଛି ସର୍ଟ ଇନ୍ ଡାଇମେନସନ। ତାର ଡାଇମେନସନ ରେ କଟାକଟି ହେଇଛି। ଡାଇମେନସନ କାହାକୁ କହନ୍ତି? ମାପ ଯୁପର ସବୁ କଥା ଡାଇମେନସନ। ତାକୁ ସବୁ କଟାକଟି ହେଇଯାଇଛି। ଆମେ କରୁଛୁ ଗୋଟେ ଘରର ଡାଇମେନସନ କଣ? ପ୍ରସ୍ତ, ଲମ୍ବ, ପ୍ରସ୍ତ, ଉଚ୍ଚତା, ଏମିତି ସବୁ ନେଇକିରି ଗୋଟେ ଘରର ସବୁ ଡାଇମେନସନ ତିଆରି ହେଇଥାଏ। ସେ ସବୁ ଡାଇମେନସନ କୁ ସର୍ଟକଟ ହେଇଛି, ତାକୁ କୁହାଯାଏ କଟ୍। hazed into a cut horizons arc. hazed into a, କାହାକୁ ହେଜ୍ କଲା? କ୍ଲୋଜ କରିକିରି the infinity see great eyed thought, ସେଇ ଯୋଉ ମହାଚିନ୍ତା ତାକୁ କଟସଟ କରିକିରି ଏ ଭିତରେ ରଖି ଦିଆଗଲା, ବନ୍ଦୀ କରି ଦିଆଗଲା, ସଂକ୍ଷିପ୍ତ ଦିଗରେ ବୃତ୍ତାଂଶରେ ଆବଦ୍ଧ କରି ହେଇଗଲା, ଯାହା ଅନିର୍ବାଚନିକ ଇନ୍ଦ୍ରିୟାନୁଭୂତି ପରି ବିଚିତ୍ର ବର୍ଣ୍ଣ ସମ୍ବଳିତ ଦୃଷ୍ଟି। ଦି ଇରିସ୍ଡ ଭିଜନ। ଇରିସ୍ଡ କଣ? ଇରିସ୍ ଅର୍ଥ ହଉଛି, ଇରିସ୍ ଅର୍ଥ ବି ଗୋଟେ ଫରେନ ଲାଙ୍ଗୁଏଜ। ସେଟା ମୋର ଠିକ ମନେ ପଡୁନି। ସେଇଟା
ସେଇଟା ବି ଗୋଟେ ଫ୍ରାନ୍ସରୁ ଆସିକି ଆଉ କୋଉ ଇଏରୁ ଆସି ଇରିସ୍ ଶବ୍ଦ ହଉଛି ଇନ୍ଦ୍ରଧନୁର ଯେତେ ସବୁ ରଙ୍ଗ ଅଛି ସେ ରଙ୍ଗକୁ ଇରିଷ୍ଟି କୁହାଯାଏ। ଏବଂ ଇନେଫେବୁଲ କିଏ? ଅନିର୍ବାଚନୀୟ, ଯାହାକୁ ଏକ୍ସପ୍ରେସ କରାଯାଇ ପାରିବନି, ଇନଏକ୍ସପ୍ରେସିବଲ। ସିଏ କିଏ? ଇନେଫେବୁଲ କିଏ? ପରାତ୍ପର। ପରାତ୍ପର ହଉଛନ୍ତି ଇନେଫେବୁଲ, ଅନିର୍ବାଚନୀୟ, ତାଙ୍କୁ କହିହବନି। ସେଇ ଅନିର୍ବାଚନୀୟ ର ଦୃଷ୍ଟିଟା କେମିତି? ନା ଇରିସ୍ ଡିଭିଜନ। ପରାତ୍ପରଙ୍କର ଦୃଷ୍ଟି ହଉଛି ଇରିସ୍ ଡିଭିଜନ, ଅନିର୍ବାଚନୀୟଙ୍କ ବିଚିତ୍ର ବର୍ଣ୍ଣ ସମ୍ବଳିତ ଦୃଷ୍ଟି। ସେଇ ଦୃଷ୍ଟିରେ ସେଇ ଦୃଷ୍ଟିଟା ହଉଛି କେମିତି? ନା ସଂକ୍ଷିପ୍ତ ଦିଗନ୍ତର ବୃତ୍ତାଂଶର ଆବଦ୍ଧ, ଯୋଉ ଦୃଷ୍ଟିଟି ହଉଛି ଏଇଭଳି। A timeless spirit was made the slave of hours. Then unbound was cut into a prison of birth to make a world that mind could grasp. ଏ ସଂସାର ଭିତରେ ସବୁ କେମିତି ଜିନିଷ ତିଆରି ହେଇଛି, ସେ ଯେତେବେଳେ ତାକୁ ତୁଳନା କରାହଉଛି ଉର୍ଦ୍ଧ୍ୱ ଜିନିଷ ସହିତ, ମଣିଷ ଭ୍ରମରେ ପଡୁଛି ଏ କେମିତି ଜିନିଷ ଗୁଡା ସବୁ ତିଆରି ହେଇଛି, ତାର ଏସବୁ ବର୍ଣ୍ଣନା। ଏଠି ଗୋଟେ କଥା ଯେ ଟାଇମଲେସ୍ ସ୍ପିରିଟ, ସ୍ପିରିଟ କ୍ୟାପିଟାଲ ସେଇ ତାର ଇଏ ହଉଛି ଜୀବାତ୍ମା। ଜୀବାତ୍ମା ହଉଛନ୍ତି ଟାଇମଲେସ୍, ପରାତ୍ପର ପରମ ହଉଛନ୍ତି ଟାଇମଲେସ୍, କାଳାତୀତ। ତେଣୁ ଜୀବାତ୍ମା ମଧ୍ୟ କାଳାତୀତ। was made the slave of hours. ଜୀବାତ୍ମା ଉର୍ଦ୍ଧ୍ୱରେ ଥାଇକି ଦେଖୁଛନ୍ତି ଏ ଜଗତରେ ଯାହା କାର୍ଯ୍ୟ କରୁଛି ସେଗୁଡା କଣ ମୁହୂର୍ତ୍ତ ମାନଙ୍କ ସକଳେ ବନ୍ଦୀ ହେଇଛି ଏଠି ସବୁ କ୍ରିୟା। ଜୀବାତ୍ମାଙ୍କ ଦୃଷ୍ଟିରେ ଯାହା ଟାଇମଲେସ୍ ସ୍ପିରିଟ ର ଦୃଷ୍ଟି ଥିଲା, ତାକୁ ଏଇଠି କାଳ ଭିତରେ ଖଣ୍ଡିତ କରା ହେଇକି ରଖା ହେଇଛି। The unborn was cast into a prison of birth. ଯିଏ ଅନବର୍ନ, ଯିଏ ଅଜନ୍ମା, ମହାବନ୍ଧନ ହୀନ ଅଜନ୍ମା, ଯୋଉ ଅଜନ୍ମାରେ ବନ୍ଧନ କିଛି ନାହିଁ, ସେଇ ଅଜନ୍ମା, ସେଇ ପରାତ୍ପର ପରମ, ତାକୁ ଏକ କାରାଗାର ମଧ୍ୟକୁ ନିକ୍ଷିପ୍ତ କରାଗଲା। ଏଇ ଯେତେବେଳେ ତାଙ୍କୁ ଏଇଠି କାରାଗାର ଭିତରେ ରଖା ହେଇଛି, ସେ କହୁଛନ୍ତି ସୃଷ୍ଟି ମୁଁ ହେଇଛି, ମୁଁ ସୃଷ୍ଟି କି ଧାରଣ କରିଛି। ଏ ଗୋଟେ କାରାଗାର ଭିତରେ ଅଛି, କିନ୍ତୁ ସେ ଆଗକୁ ବଢି ପାରୁନାହାନ୍ତି, ସେ ଏକ କାରାଗାର ଭିତରେ ରହିଛନ୍ତି। ତାପରେ କଣ ହେଲା? ଟୁ ମେକ୍ ୱାର୍ଲଡ ଦି ମାଇଣ୍ଡ କୁଡ୍ ଗ୍ରାସ୍ପ ଆଣ୍ଡ ରୁଲ୍। ଏ କଥା କାହିଁକି କରାହେଲା? ବିଶ୍ୱ ମନର ଯୋଉ କ୍ଷୁଦ୍ର ବିଚାର ବୁଦ୍ଧି, ସେଇ ବିଚାର ବୁଦ୍ଧିରେ ପରାତ୍ପର ପରମଙ୍କୁ ଧାରଣ କରି ହବ ନାହିଁ। ସେ କଣ କହୁଛନ୍ତି? ବିଶ୍ୱମାନ ଯାହାକୁ ଦୃଢ ଭାବରେ ଧାରଣା ଏବଂ ଶାସନ କରିପାରିବ, ଯାହାକୁ ବିଶ୍ୱମାନ ଦୃଢ ଭାବରେ ଧାରଣା କରିପାରିବ ଏବଂ ସୃଷ୍ଟି କରିପାରିବ, ବିଶ୍ୱମନ ଯାହାକୁ ଦୃଢ ଭାବରେ ଧାରଣ ଓ ଶାସନ କରିପାରିବ, ସେଇଭଳି ଏକ ଜଗତ ନିର୍ମାଣ କରିବାକୁ ଏସବୁ ହେଲା। କଣ କଣ ହେଲା? ଅନିର୍ବାଚନୀୟ ଯୋଉ ଟାଇମଲେସ୍ ସ୍ପିରିଟ ଆୱାରରେ ବନ୍ଧା ହେଲେ, ଅନବାଉଣ୍ଡ ପ୍ରିଜନ ଭିତରେ ପଡିଲେ, କାରଣ ମନ ଯେମିତି ସବୁ ଜିନିଷକୁ ଧରି ହବ, ମନ ପାଇଁ ଏସବୁ ଜିନିଷ ତିଆରି ହେଇଛି। On an earth which looked towards 1,000 suns, that the created might grow nature's Lord, and matter's depths be illumined with a soul, the tied to date and norm and finite scope, the million storied movement of the one. କଣ ହେଲା? ଏକ ସହସ୍ର ସୂର୍ଯ୍ୟ ଦୃଷ୍ଟିପାତ କରୁଥିବା ଏକ ପୃଥିବୀ,
सहस्र सूर्य कहीं एठिक आसला तारा गुड़ाक सब सूर्य हिसाब से वर्णना कराई आम सूर्य जमी गोटे तार ता परिसर जमी गोटे रही से भली तारा गुड़ा गोटे गोटे सूर्य ताकर ग्रह नक्षत्र सब ताको धरी चारिपटे बुलंती से माने गोटे गोटे सूर्य आमे जते परिष्कार रात्रि ऊपर को अनु चाहू बहुत तारा देखू से गोटे गोटे सब सूर्य से जो सूर्य सहस्र सूर्य सहस्र सूर्य को दुष्ट पार कर पृथ्वी पृथ्वी जो सहस्र सूर्य को देखुचा देखिपारे ये सृष्टि वृद्धि प्राप्त हुई विश्व प्रकृतिर प्रभु हो पारे ये दृष्टि that the created might grow nature's lord ये सृष्टि जहाँ तैयारी होती वृद्धि प्राप्त हो पारे बढ़ी पारे विश्व प्रकृतिर प्रभु हो पारे आमे वर्तमान विश्व प्रकृति द्वारा परिचालित होजु आम दृष्टिपात आम दृष्टि जदि सहस्र सूर्य को देखुवा दृष्टि से दृष्टि को आम बढ़ई दू वृद्धि प्राप्त करने को विश्व प्रकृति प्रभु से अर्थात साधना बल प्रकृति को निज नियंत्रण रखा जाए एक कथा कैंटो 4 रे वर्णना है प्रकृति आ ईश्वर विषय वर्णना बेले ये कहते जिते विश्व प्रकृति कौन कौन विश्व प्रकृति कार्य करी शेष जे साधक प्रकृति पर विजय हास कले प्रकृति ता भीतर लीन हो जाए प्रकृति लीन हो जाए प्रकृति आउ स्वतंत्र किसी रहे ना कि से कथा प्राप्त करने बहुत गुड़े साधनार धारा दरकार से कथा वर्णना है विश्व प्रकृति भितर वर्तमान पुरुष प्रकृति को संपूर्ण रूप छाड़ी देइछन एवं से जहा करछन एप्रूव करछन एवं से जिनस भितर खराब जिन पड़ुछि से प्रकृति छाड़ी देइछन सी वृद्धि प्राप्त होगी साधना बल गोटे पॉइंट रे एक कथा भी से वर्णना है गोटे पॉइंट रे प्रकृति आसिक पुरुषंकर समर्पित हो तार स्वतंत्र रही ये सृष्टि विश्व प्रकृतिर प्रभु हो पारे तापर सृष्टि हो विश्व प्रकृतिर प्रभु महाजड़र गभीरता आज एक आत्मा द्वारा आलोकित हो महाजल जो गभीरता घोर अंधकार रही घोर अज्ञानता रही जिते विश्व प्रकृति संपूर्ण रूपे प्रभु हो बेले ये गभीर अंधकार पड़ा मैटर ता गभीरता सी आत्मा द्वारा आलोकित हो अंधकार से रही पार अर्थात जिते बड़े साधक प्रकृति उपर विजय हासिल कर संपूर्ण रूपे ता नियंत्रण बेले ये जो अवश्य ये जो कहगला प्रभु ही विश्व प्रकृति तार अर्थ प्रभु ही कहीं कहुए ना प्रभु सांगे एकीभूत विश्व प्रकृति अलग रही प्रभु सांगे एकीभूत हो सी प्रभु हो पुरुष प्रकृति मिलित हो तेणु से प्रभु है महाजर गभीरतार आत्मा द्वारा आलोकित हो आत्मा द्वारा आलोकित हो जड़र अंधकार आउरी कौन हम से माने तारीख एवं ढांचा वा प्रचलित रीतिनीति एवं सीमित सुग सह कर्मयिकर नियुक्त रहस्य घन गतिविधि को बंधित हेले सेमाने माने कि दे टायर्ड टू डेथ एंड नॉर्म एंड फिनाइट स्कोप मैटर
ପ୍ରକୃତି ଜଡ଼ ବିଶ୍ଵ ଏ ସମସ୍ତେ ଟାଏଡ ଟୁ ଡେଟ୍ ଏମାନେ ସବୁ ବନ୍ଧିତ ହେଇଛନ୍ତି ସ୍ଥାନ କାଳ ପାତ୍ର ଅନୁସାରେ ତାରିଖ ଅନୁସାରେ ବନ୍ଧିତ ହେଇଛନ୍ତି ଏବଂ ପୃଥିବୀର ନାନା ରୀତିନୀତିକୁ ଧରିକିରି ସେମାନେ ବନ୍ଧିତ ହେଇଛନ୍ତି। ସେଇଭଳି ଯୋଉ ସୀମିତ ଯୁଗରେ ଆମେ ବାସ କରୁଛୁ ସେଇ ସୁଯୋଗ ସହ ପରମେକଙ୍କର ନିୟୁତ ରହସ୍ୟ ଘନ ନିୟୁତ ରହସ୍ୟ ଘନ କଣ? ମିଲିୟନ ମେଷ୍ଟ୍ରିଡ ମୁଭମେଣ୍ଟ ମିଲିୟନ ମେଷ୍ଟିଡ ହଉଛି ନିୟୁତ ରହସ୍ୟ ଘନ ମୁଭମେଣ୍ଟ ହଉଛି ଗତିବିଧି ଅଫ ଦି ୱାନ ହେଲେ ପରମେକ ପରମେକଙ୍କର ନିୟୁତ ରହସ୍ୟ ଜ୍ଞାନ ଗତିବିଧିକୁ ସେମାନେ ସବୁ ବନ୍ଧିତ ହେଇକିରି ଏଠି ସବୁ ନିମିତ ହେଇକି ରହିଛନ୍ତି। ଅର୍ଥାତ୍ ଏଇ ଯୋଉ ସୃଷ୍ଟି ତିଆରି ହେଇଛି ଏଇଥିରେ ରହିଛି। ଏଠୁ ଆଗକୁ ଯିବାକୁ ହେଲେ ଜ୍ଞାନକୁ ଯିବାକୁ ହେଲେ କଣ କରାଯିବ ଆଗରେ ସେ ଯୋଉ ବର୍ଣ୍ଣନା ହେଲା ତାପରେ ବର୍ଣ୍ଣନା ହେଲା ସୃଷ୍ଟି କେମିତି ଅଛି ସୃଷ୍ଟି କେମିତି ତଳକୁ ତଳକୁ ଆସିଛି। ମୁଁ ଆଶା କରୁଛି ଆପଣ ମାନେ କିଛି ପରିମାଣରେ ଏଥିରୁ ବୁଝିଥିବେ। ଯାହା ହଉ ପରମ ପ୍ରଭୁ ଏବଂ ଦିବ୍ୟଜନୀଙ୍କ ଚରଣ କମଳରେ ମୋର କୃତଜ୍ଞତା ନିବେଦନ କରି ତାଙ୍କୁ ପ୍ରାର୍ଥନା କରୁଛି ସେ ଆମକୁ ଏଇଭଳି ସହାୟତା କରୁଛନ୍ତି। ଏବଂ ଆପଣ ମାନଙ୍କୁ ସମସ୍ତଙ୍କୁ ଅନ୍ତରରୁ ମୁଁ ଧନ୍ୟବାଦ ଦଉଛି। ଏସବୁ କରି ମୋର ବକ୍ତବ୍ୟ ଏଠାରେ ଶେଷ କରୁଛି। ବନ୍ଦେ ମାତରମ୍।